ດິນທີ່ດີຕ້ອງມີໄສ້ເດືອນເດີຈ້າ. ຂຸດແປງຜັກໃໝ່ເຈີໄສ້ເດືອນແລ້ວ. ເຊົ້າມື້ນີ້ຍ່າງເຂົ້າສວນມາ ເຮົາກໍຊິມາເກັບຜັກສະຫຼັດກັນເລີຍ. ຜັກສະຫຼັດແປງນີ້ເຮົາກໍເກັບກ່ອນໜ້ານີ້ໄວ້ໄດ້ຫຼາຍຕົ້ນແລ້ວເດ້. ມື້ນີ້ມັນກໍມີຫຼາຍຕົ້ນທີ່ໃຫຍ່ພໍທີ່ຈະເກັບ. ຜັກສະຫຼັດພັນນີ້ກິນແລ້ວບໍ່ຂົມເດ້ຄ່ະ, ກິນກັບຕຳບັກຫຸ່ງແຊບໆ. ເກັບຜັກສະຫຼັດກໍຄືໄດ້ເຕັມກະລະມັງໜຶ່ງເລີຍ. ມີທັງຜັກສະຫຼັດສີຂຽວ, ມີທັງຜັກສະຫຼັດສີມ່ວງ, ຈັກພັນຫຍັງເຮົາກໍບໍ່ຮູ້ຄືກັນ. ເປັນການປູກຜັກສະຫຼັດເທື່ອແລກ. ກ່ອນໜ້ານີ້ຜັກສະຫຼັດແປງນີ້ກໍເຄີຍເກັບໄປຂາຍແລ້ວເດ້. ເຫັນບໍ່ ເຮັດສວນໄປເຮົາກໍສາມາດສ້າງລາຍໄດ້ໄປນຳ. ຫຼັງຈາກທີ່ເຮົາຕັດຜັກສະຫຼັດໄປເບິດທັງແປງແລ້ວ, ເຮົາກໍຊິຖອນຫຍ້າອອກ ແລ້ວກໍພວນດິນໃຫ້ແປງ ເພື່ອທີ່ຈະປູກຜັກຊະນິດໃໝ່. ຄລິບໜ້າກໍຊິບໍ່ມີຜັກສະຫຼັດໃຫ້ເບິ່ງແລ້ວເດີ. ມາຕິດຕາມກັນຕໍ່ໄປວ່າແປງນີ້ເຮົາຊິລົງປູກຜັກອີ່ຫຍັງດີ. ພວນດິນໃຫ້ແປງຜັກລຽບຮ້ອຍແລ້ວ, ເຮົາກໍມອງເຫັນວ່າຜັກປັງຂອງເຮົາຍອດພໍທີ່ຈະເກັບກິນໄດ້ແລ້ວ. ແປງນີ້ກໍຊິໄດ້ຜັກປັງຢູ່ໜຶ່ງກຳ ແລ້ວຫຼັງຈາກນັ້ນເຮົາກໍຊິນຳຜັກຕ່າງໆມາລ້າງທຳຄວາມສະອາດກັນເລີຍ.